ມາຄັບພີ່ນ້ອງ, ມື້ນີ້ບ່າວດຳຈະພາມາຊົມບັນຍາກາດສົງການໄທລາວສອງປະເທດ. ທາງດ້ານເວທີກາງນະຄັບ ກໍຢາກຈະເລ່ນກໍເລ່ນໄປເລື້ອຍໆນະຄັບ ຢ່າເປີດສຽງແຮງຫຼາຍ. ນີ້ນະຄະ ບັນຍາກາດສົງການໄທລາວຄ່ະ ປີນີ້ຄຶກຄັກມາກຄ່ະ. ພ້ອມຍັງຄັບ ສະໜາມກາງເຮົາ ເດັກກໍມາເລ່ນນ້ຳລະຫວ່າງໄທກັບລາວນີ້ນະຄະ ຝັ່ງນີ້ຝັ່ງໄທ ຝັ່ງນັ້ນຝັ່ງລາວຄ່ະ. ດຽວພາໄປຊົມບັນຍາກາດຝັ່ງລາວນະຄະ. ປີນີ້ຄົນເຍອະມາກເລີຍຄ່ະ. ເອົ້າ ນະຄັບພີ່ນ້ອງ, ນີ້ຄືບັນຍາກາດສົງການໄທລາວລະຫວ່າງສອງປະເທດນະຄັບ. ມີການມາຫຼິ້ນນ້ຳຮ່ວມກັນ, ປະຊາຊົນທັງສອງປະເທດ ຫຼິ້ນນ້ຳກັນແບບສະໜຸກສະໜານ. ສະບາຍດີ ສະບາຍດີ FC ທາງຝັ່ງໄທຝັ່ງລາວນະຄັບຜົມ. ວັນນີ້ກໍມາຢູ່ໃນຊ່ອງບ່າວລຳ Channel ເຊັ່ນເກົ່າເຊັ່ນເຄີຍນະຄັບ. ນະຄັບພີ່ນ້ອງ, ຊ່ວງນີ້ບ່າວລຳກໍງານຫຼາຍ ຫຍຸ້ງກັບງານນະຄັບ, ກໍເລີຍບໍ່ຄ່ອຍໄດ້ອັດລົງຄລິບນະພີ່ນ້ອງ, ເພາະວ່າຊ່ວງນີ້ກໍທຳງານກັນສອງຄົນ. ຫົວໃຈມີ 18 ຫົວໃຈນະຄັບ, ແຕ່ທຳງານກັນພຽງແຕ່ສອງຄົນພີ່ນ້ອງ, ແຕ່ກະສູ້ນະຄັບຜົມ. ກໍເລີຍບໍ່ມີເວລາມາອັດຄລິບໃຫ້ກັບພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມນະຄັບ. ນີ້ນະຄັບຜົມເນາະ, ກໍຄືເປັນບັນຍາກາດພີ່ນ້ອງ, ບ່າວລຳເຫັນແລ້ວ ໂອ້ຍ ບ່າວລຳໂຄດຕື່ນເຕັ້ນ ໂຄດດີໃຈເລີຍນະຄັບເນາະ ແລະ ຢາກໃຫ້ບອຍຂະເໝນ ຫຼືວ່າຊາວຂະເໝນເນາະ ໄດ້ມາເບິ່ງມາຊົມຄລິບນີ້ນຳກັນເນາະ, ເພາະວ່າເປັນພາບທີ່ແບບວ່າຫາໄດ້ຍາກທຸກຄົນ, ເພາະວ່າປະຊາຊົນທັງສອງປະເທດເນີ້ຍນະ ຮັກແພງກັນ ມາຫຼິ້ນນ້ຳກັນພີ່ນ້ອງ, ແບບໄປຫາເບິ່ງຢູ່ໃສບໍ່ມີແລ້ວນະ. ຄືຄົນສອງປະເທດອະ ມາຫຼິ້ນນ້ຳຮ່ວມກັນ ໄປມາຫາກັນສະດວກສະບາຍ. ນີ້ຄືຝັ່ງປະເທດໄທ ແລ້ວກໍຝັ່ງປະເທດລາວນະຄັບພີ່ນ້ອງເນາະ, ກໍຄືມີການຫຼິ້ນນ້ຳເນາະ ຊ່ວງສົງການພີ່ນ້ອງ. ກໍຄືອີກຝັ່ງໜຶ່ງກໍຄືເປັນຈັງຫວັດເລີຍນະພີ່ນ້ອງ, ອີກຝັ່ງໜຶ່ງກໍຄືເປັນຝັ່ງລາວເນາະ, ກໍຄືເປັນອີ່ຫຍັງ ຈັກແຂວງອີ່ຫຍັງ ບ່າວລຳກໍລືມລະນະຄັບ, ແຕ່ວ່າເປັນເມືອງບໍ່ເຕັນນະຄັບ, ເມືອງບໍ່ເຕັນ. ນັ້ນລະພີ່ນ້ອງ, ຈັກແຂວງ ອາດຈະເປັນແຂວງບໍ່ແກ້ວນະພີ່ນ້ອງ, ຖ້າເປັນເມືອງບໍ່ເຕັນນະ ອາດຈະເປັນແຂວງບໍ່ແກ້ວ ບໍ່ຮູ້ວ່າຈັ່ງໃດນະຄັບ, ບ່າວລຳກໍບໍ່ແນ່ໃຈນະ. ກໍຄືເປັນສອງປະເທດນະພີ່ນ້ອງ ທີ່ແບບມີການຫຼິ້ນນ້ຳຮ່ວມກັນພີ່ນ້ອງ, ຫຼິ້ນກັນມ່ວນຊື່ນຄຶກຄື້ນພີ່ນ້ອງ. ເປັນພາບທີ່ແບບວ່າງົດງາມ ຫາເບິ່ງຫາຊົມໄດ້ຍາກ, ການທີ່ມີປະຊາຊົນສອງປະເທດມາຫຼິ້ນນ້ຳຮ່ວມກັນແບບເນີ້ຍ ແບບຄືຈັ່ງຄົນບ້ານເມືອງດຽວກັນນີ້ພີ່ນ້ອງ, ຫາເບິ່ງແບບນີ້ມັນຫາເບິ່ງໄດ້ຍາກນະຄັບ. ໄປມາຫາກັນສະດວກສະບາຍ, ພຽງແຄ່ເປັນຄອງນ້ອຍໆນະຄັບ ກັ້ນກາງເອງນະຄັບ, ກໍຄືໄປມາຫາກັນສະດວກສະບາຍ. ນີ້ແຫຼະຄັບທີ່ບ່າວລຳແບບໂຄດພູມໃຈເລີຍນະ ທີ່ແບບວ່າເປັນຄົນລາວນະຄັບ. ເພາະວ່າຫຍັງນະຄັບ? ເພາະວ່າປະເທດໄທກັບປະເທດລາວນະຄັບ ນະ ເຖິງຈະມີແມ່ນ້ຳກັ້ນ ແມ່ນ້ຳໂຂງ ຫຼືວ່າແມ່ນ້ຳຄອງ ນ້ຳຫ້ວຍຮ່ອງ ຫຍັງຕ່າງໆກໍແລ້ວແຕ່, ນັ້ນເປັນພຽງແຄ່ເຂດແດນ, ແຕ່ວ່ານ້ຳໃຈ ຫຼືວ່າຄວາມຮັກແພງ ບໍ່ມີຫຍັງມາສາມາດກັ້ນກາງໄດ້. ຄວາມຮັກແພງ ຄວາມສາມັກຄີ ນີ້ແຫຼະທຸກຄົນທີ່ວ່າລຳແບບໂຄດພູມໃຈເລີຍນະຄັບ, ພູມໃຈທີ່ແບບວ່າເກີດເປັນຄົນລາວ ແລ້ວກໍການທີ່ວ່າໄປທ່ຽວ ໄປເບິ່ງ ໄປແຍງ ໄປອີ່ຫຍັງກໍແລ້ວແຕ່ນະຄັບ, ກໍຄືໄປມາຫາກັນສະດວກສະບາຍ ທັງປະເທດລາວ ແລະ ປະເທດໄທ, ມີທັງສະພານ ມີທັງແມ່ນ້ຳຂອງ, ແຕ່ກໍບໍ່ມີຫຍັງມາກັ້ນຄວາມຮັກແພງ ຄວາມສາມັກຄີ, ບໍ່ມີຫຍັງມາກັ້ນຄວາມເປັນພີ່ເປັນນ້ອງຂອງເຮົາໄດ້. ຖ້າມາປຽບທຽບອີກກັບປະເທດໜຶ່ງ ຄືຈັ່ງກັບປະເທດຂະເໝນນະ, ມັນກໍຕ່າງກັນໂດຍສິ້ນເຊີງ. ຖ້າເປັນປະເທດຂະເໝນເບິ່ງນະຄັບ, ຈະມາຫຼິ້ນກັນຮ່ວມແບບນີ້ໄດ້ບໍ່? ບໍ່ໄດ້ແນ່ນອນ. ປະເທດລາວນີ້ກໍມີຫຼາຍປະເທດທີ່ແບບຕິດກັບປະເທດລາວນະ, ຈີນ ຫວຽດນາມເນາະ, ແລ້ວກໍຈະເປັນຂະເໝນ ແລ້ວກໍເປັນປະເທດໄທນະ. ມີຫຼາຍປະເທດ ແຕ່ກະບໍ່ເຄີຍເຫັນປະເທດໃດທີ່ແບບວ່າມາໃກ້ຊິດຮັກແພງກັນໄດ້ຂະໜາດນີ້ ຄືຈັ່ງປະເທດລາວກັບປະເທດໄທນະ, ຄືຈັ່ງທີ່ເຫັນໃນພາບໃນຄລິບນະພີ່ນ້ອງ. ຄືວ່າລຳເບິ່ງແລ້ວນະຄັບ, ເບິ່ງແລ້ວແບບ ໂອ້ຍ ໂຄດຮູ້ສຶກດີໃຈ ແລ້ວກໍພູມໃຈນະ ທີ່ແບບວ່າປະເທດລາວກັບປະເທດໄທເຮົາ ພີ່ນ້ອງຮັກແພງກັນ. ບໍ່ປຽບຈະຄືຈັ່ງຂະເໝນນະ, ຖ້າເປັນຂະເໝນນະ ບ່າວລຳເຊື່ອວ່າບໍ່ສາມາດທີ່ຈະ ມາຫຼິ້ນນ້ຳຮ່ວມກັນແບບນີ້ໄດ້ແນ່ນອນ. ເພາະວ່າຫຍັງ ຂະເໝນເນຍຄັບ ໄວ້ເນື້ອເຊື່ອໃຈບໍ່ໄດ້ ກໍຄືຂະເໝນກໍຕິດກັບລາວຄືກັນ. ເປັນຫຍັງແບບວ່າ ປະເທດລາວກັບປະເທດໄທນະ ຄືບໍ່ໄດ້ຫຼິ້ນນຳກັນແບບນີ້? ປະເທດລາວກັບປະເທດຂະເໝນນະຄັບ ຄືບໍ່ໄດ້ຫຼິ້ນນຳກັນແບບນີ້ນະຄັບ? ເພາະວ່າຫຍັງນະ? ເພາະວ່າຂະເໝນເຊື່ອໃຈບໍ່ໄດ້ ຂະເໝນນະຄັບ ບໍ່ມີຜູ້ໃດຢາກຫຼິ້ນນຳ. ນີ້ແຫຼະຄັບ ບ່າວລຳເຫັນແລ້ວ ບ່າວລຳກໍໂຄດດີໃຈນະ ໂຄດພູມໃຈນະຄັບ ທີ່ແບບວ່າເກີດເປັນຄົນລາວເນາະ ໄທລາວນີ້ກໍຮັກແພງກັນ ສາມັກຄີກັນ ຊ່ວຍເຫຼືອກັນມາໂດຍຕະຫຼອດນະຄັບ ບໍ່ມີອັນໃດມາຂວາງກັ້ນໄດ້. ປຽບກໍຄືເບິ່ງພາບຕົງນີ້ນະຄັບ ເປັນພາບທີ່ວັນສົງການເນາະ ວັນທີ່ສົງການທີ່ວ່າມີການຫຼິ້ນນ້ຳກັນນະຄັບ ມີປະຊາຊົນທັງສອງປະເທດນະ ໄປມາຫາກັນນະຄັບ ຂ້າມໄປຂ້າມມາຫາກັນນະ ແລ້ວກໍມີເດັກນ້ອຍນະຄັບ ໄປຫຼິ້ນນ້ຳນະ ເດັກນ້ອຍທັງສອງປະເທດ ບໍ່ວ່າຈະເປັນເດັກນ້ອຍຝັ່ງລາວ ບໍ່ວ່າຈະເປັນເດັກນ້ອຍຝັ່ງໄທ ລົງໄປຫຼິ້ນນ້ຳນຳກັນເນາະ ສຽງຮ້ອງໂຫ່ມ່ວນຊື່ນ ສະໜຸກສະໜານ ມີຄວາມສຸກ. ນີ້ແຫຼະຄັບ ທີ່ບ່າວລຳເບິ່ງແລ້ວ ບ່າວລຳກໍຍັງຍິ້ມຕາມເລີຍນະ ບ່າວລຳເບິ່ງແລ້ວ ບ່າວລຳກໍຍັງຍິ້ມຕາມເລີຍຄັບ. ເພາະວ່າຫຍັງ? ເພາະວ່າເປັນພາບທີ່ແບບໜ້າປະທັບໃຈ ເປັນພາບທີ່ແບບວ່າມີຄວາມສຸກ ເປັນພາບທີ່ແບບວ່າຫາເບິ່ງໄດ້ຍາກ 1 ປີມີໜຶ່ງຄັ້ງ ກໍຄືເປັນວັນສົງການທີ່ວ່າທັງປະຊາຊົນທັງສອງປະເທດນະຄັບ ໄດ້ມາຫຼິ້ນນ້ຳຮ່ວມກັນ ໄດ້ມາສາດນ້ຳໃສ່ກັນ ພີ່ນ້ອງ. ມັນທຳໃຫ້ແບບວ່າທັງສອງປະເທດເຮົາເນຍມີຄວາມສຸກ ມ່ວນຊື່ນ ຮັກແພງກັນ ຍິ່ງເບິ່ງຍິ່ງມີຄວາມສຸກຕາມທຸກຄົນ ຍິ່ງເບິ່ງຍິ່ງຍິ້ມຕາມ. ນີ້ແຫຼະຄັບ ພີ່ນ້ອງເບິ່ງແລ້ວຄິດເຫັນກັນຈັ່ງໃດ ກະຊ່ອຍຄອມເມັນເຂົ້າມາບອກບ່າວລຳແດ່ຄັບ. ແຕ່ວ່າສ່ວນຕົວຂອງບ່າວລຳນະຄັບ ເບິ່ງແລ້ວກະໂຄດດີໃຈ ໂຄດພູມໃຈນະ ທີ່ແບບວ່າປະຊາຊົນທັງສອງປະເທດລາວໄທເຮົາກະຄືຮັກແພງກັນ ສາມັກຄີກັນ. ເຖິງແມ່ນວ່າຈະເປັນແມ່ນ້ຳໂຂງ ແມ່ນ້ຳຄອງ ແມ່ນ້ຳອີ່ຫຍັງກະແລ້ວແຕ່ທີ່ກັ້ນກາງ ອັນນັ້ນມັນກໍເປັນພຽງແຕ່ເຂດແດນ ແຕ່ວ່າຄວາມຈິງແລ້ວນະຄັບ ຄວາມຮັກແພງ ຄວາມມີນ້ຳໃຈຕໍ່ກັນ ກໍຍັງມີນະຄັບ ໃຫ້ກັນມາໂດຍຕະຫຼອດ ໂດຍທີ່ບໍ່ມີຫຍັງມາກັ້ນກາງ ໂດຍທີ່ບໍ່ມີຫຍັງມາກີດຂວາງ. ນີ້ລະຄັບທີ່ບ່າວລຳເບິ່ງແລ້ວດີໃຈ ພູມໃຈນະຄັບ ທີ່ເກີດເປັນຄົນລາວ ແລະ ກໍພູມໃຈທີ່ແບບວ່າມີປະເທດໄທນະຄັບ ມາຕິດກັບຊາຍແດນປະເທດລາວພີ່ນ້ອງ. ຖ້າເປັນປະເທດອື່ນ ບ່າວລຳກໍບໍ່ຮູ້ວ່າຈະເປັນຈັ່ງໃດນະຄັບພີ່ນ້ອງເນາະ. ຈັ່ງໃດກໍຂໍຂອບຄຸນພໍ່ແມ່ພີ່ນ້ອງ FC ທາງຝັ່ງໄທຝັ່ງລາວເນາະ. ສຳລັບຄລິບນີ້ ບ່າວລຳກໍຈະຂໍຝາກໄວ້ພຽງແຄ່ນີ້ນະຄັບຜົມ. ຂໍຂອບຄຸນຄັບ.